ສະບາຍດີທຸກຄົນ ມື້ນີ້ພົບກັບເກດອີກແລ້ວທຸກຄົນ. ນີ້ຕອນນີ້ຍັງຢູ່ບົນເຂົາຢູ່ທຸກຄົນ ຕອນນີ້ຢູ່ບົນເຂົາ. ນີ້ ຢາກໃຫ້ເຫັນຢ່າງນີ້ທຸກຄົນ ໃກ້ຈະເປັນຜູ້ປະສົບໄພແລ້ວນີ້. ອຸ້ຍ ຂາວໝົດເລີຍທຸກຄົນ. ນີ້ ເອີຍ ນີ້ໆ ອັນນີ້ເຫັນຊັດແລ້ວ ນີ້ເຫັນຊັດແລ້ວນີ້ ໃກ້ຈະເປັນຜູ້ປະສົບໄພແລ້ວນີ້. ອັນນີ້ກໍມືດໝົດແລ້ວນີ້ ຕອນນີ້ເຮົາຍັງບໍ່ທັນໄດ້ລົງໝົດເທື່ອທຸກຄົນ. ນີ້ ແລ້ວກໍມາສຳຄັນເລີຍທຸກຄົນ ນີ້ມາລຸ້ນ ເພາະວ່າອັບໂຫຼດອັນນັ້ນ ຄລິບ ອັບໂຫຼດຄລິບ ເຫຼືອອີກ 7 ເປີເຊັນ. ນີ້ ອີກ ໄດ້ 94 ແລ້ວເນາະທຸກຄົນ. ແລ້ວແບັດເຕີຣີຫັ້ນເຫຼືອຢູ່ 5 ເປີເຊັນທຸກຄົນ. ພຸ້ນ ໄອ້ເມກກໍເປັນຊຸບເປີແມນຕອນນີ້ ແກ້ເສື້ອເລາະເລີຍທຸກຄົນ. ເຢັນສະບາຍເລີຍ ເຫັນຊັດເລີຍອັນນີ້ ຂາວຈັ້ວະທຸກຄົນ. ຂາວ ຕອນນີ້ເຮົາຢູ່ໃນໝອກນະທຸກຄົນ. ດູເມືອງໃນໝອກ ເມືອງໃນໝອກ. ໂອ້ຍ ຕອນນ້ອຍບໍ່ໄດ້ຫຼິ້ນເປັນຊຸບເປີແມນທຸກຄົນ ໃຫຍ່ມາແລ້ວເປັນຊຸບເປີແມນ. ໂອ້ຍ ເບິ່ງລົມ. ໂອ້ຍ ຕິດຕາມຕອນລົງທຸກຄົນ ດຽວຖ້າຕິດຕາມຕອນລົງທຸກຄົນ ຊິເປັນແນວໃດ. ນີ້ ບໍ່ຢາກຄິດສະພາບຕອນລົງເລີຍທຸກຄົນ. ຖ້າໝອກລົງອັນໜານີ້ຊິເປັນຈັ່ງໃດເນາະ. ດຽວເຮົາລົງບ່ອນຕ່ຳບໍ່ເປັນຫຍັງດອກນີ້. ອາກາດມັນດີອະບົນນີ້ນະທຸກຄົນ ເຮົາກໍໄມ່ຢາກຈະລົງໄປ ຢາກແບບໃຊ້ເວລາຢູ່ບົນນີ້ສັກພັກໜຶ່ງ. ແລ້ວກໍຕອນນີ້ມັນໃກ້ຊິເຖິງເວລາທີ່ເຮົາຈະໄດ້ລົງແລ້ວທຸກຄົນ ເພາະວ່ານີ້ ມັນມືດຂະໜາດນີ້ທຸກຄົນ. ນີ້ເບິ່ງຟາກນີ້ກໍໄດ້ນີ້ ພວກນີ້ນີ້ບໍ່ເຫັນຫຍັງແລ້ວນີ້. ມັນເປັນໝອກເສີຍ ໆ ໝອກລົງເລີຍ. ໝອກ ດຽວໄມ່ເຫັນທາງນະ. ເອີ ເຫລອ? ດຽວໄມ່ເຫັນທາງລົງ ມັນຈະແຍ່. ເຫລອ? ເຮົາມີໄຟ ໄມ່ມີໄຟສາຍ. ເຮົາອອກໄປແລ້ວເຫລອ? ໄອ້ເມກໄມ່ໄດ້ຕິດກະເປົາມາ. ມັນຈັບໃສ່ໄວ້ເມື່ອຄືນ ມັນອອກມາແລ້ວ. ແມ່ນຫວາ? ເບິ່ງ ດຽວເດີນບົນເຂົາແລ້ວມັນຈະຫຍຸ້ງຍາກທຸກຄົນ. ຕາຍ ຫຍິບອອກໄປແລ້ວ. ນີ້ ເອົາແລ້ວ. ໂອເຄທຸກຄົນ ຕອນນີ້ຮຽບຮ້ອຍ ເຕັມແລ້ວ ສະຫວ່າງ ໄດ້ແລ້ວ ອອກໄປແລ້ວ ແບັດເຫຼືອ 5 ເປີເຊັນ. ຕອນນີ້ແມ່ນອັນ ພໍດີໃກ້ຈະ 4 ໂມງທຸກຄົນ ຖືກຢູ່ປະມານອັນ ໂທລະສັບກໍຊິບໍ່ເຫັນຮຸ່ງແລ້ວນີ້. ນີ້ເຫັນບໍ່ທຸກຄົນ? ກໍເລີຍວ່າ ໂອ້ຍ ພາກັນລົງໄປດີກວ່າທຸກຄົນ. ໄປ ດຽວເດີນທາງລົງໄປນຳກັນ ກິ້ງໆເກືອກໆໄປນຳກັນ. ຄລິບພວກເຮົານີ້ບໍ່ໄດ້ມີແຕ່ສະເພາະຕອນຂຶ້ນທຸກຄົນ ຕອນລົງກໍອີກຄລິບໜຶ່ງ ເປັນຄລິບລົງທຸກຄົນ. ມັນ ເອົານີ້ ຕະກີ້ຝົນຕົກແຮງນະທຸກຄົນ ເຮົາເລີຍເສື້ອປຽກ ກໍເລີຍຕ້ອງຖອດເສື້ອ ຕ້ອງແປງຮ່າງ ຕາກໄມ່ໄດ້ລະ ເພາະວ່າຍິ່ງຕາກກໍຍິ່ງປຽກ ເພາະວ່າບົນນີ້ມັນຊື້ນນະທຸກຄົນ. ມີແຕ່ໝອກ ນ້ຳກໍໝົດບາດນີ້. ໄປທຸກຄົນ ລົງບາດນີ້. ເອົາໄປ ຖິ້ມຢູ່ຂ້າງລ່າງນີ້. ກັບກັນເຖາະ ກັບກັນເຖາະ ກັບກັນເຖາະ. ໄປ ລົງໄປເຈີກັນຢູ່ລຸ່ມທຸກຄົນ. ຂາລົງຈະຊານນິດໜຶ່ງທຸກຄົນ. ນີ້ ຕ້ອງໃຊ້ກຳລັງຂາ. ບໍ່ຮູ້ວ່າຊິໄດ້ໄປຖ້ຳນາງຟ້າບໍ່. ດຽວລົງໄປ ຄັນທັນໄປຖ້ຳນາງຟ້າທຸກຄົນ. ຄລິບນີ້ຈະພາໄປຖ້ຳນາງຟ້າແຫຼະ ຄັນໄປທັນເນາະ. ໂອ້ ໜ້າຈະທັນຢູ່ແຫຼະ ເຂົາປິດ 5 ໂມງຕົວະ. ລົງໄປຮອດຊົ່ວໂມງບໍ່? ເຮົາຈ່າຍຕັງຄ່າເຂົ້າຖ້ຳນາງຟ້າດ້ວຍເຫລອ? ແມ່ນ ຢູ່ຖົງສົ່ງໄອ້ເມກຫັ້ນເດ້ ຢູ່ໃນຫັ້ນເດ້. งั้ນເຮົາກໍຕ້ອງໄປຊິ ເພາະເຮົາຈ່າຍຕັງແລ້ວ. ເຂົາເວົ້າວ່າໂຕປີ້ນີ້ສາມາດເຂົ້າຖ້ຳນາງຟ້າໄດ້. ທາງນີ້ ທາງນີ້ ໄອ້ເມກຫຼົງທາງແລ້ວທຸກຄົນ. ຈະເດີນ ໂອເຄ ດຽວອັນ ຍ່າງໄປນຳກັນທຸກຄົນ. ໄປທຸກຄົນ ໄອ້ເມກເປັນຄົນພາສະຕາດເນາະ. ເຫັນໝອກບໍ່ທຸກຄົນ? ອັນມົວໆນີ້ບໍ່ແມ່ນກ້ອງເຮົາມົວທຸກຄົນ ໝອກ. ນີ້ເຫັນບໍ່ ຂາວຈັ້ວະທັງລຸ່ມ. ບໍ່ຮູ້ວ່າເຫັນດີຫຼືບໍ່ ແຕ່ວ່າຕອນນີ້ນີ້ເລີ່ມຈະບໍ່ເຫັນທາງລະ. ຂາລົງນີ້ຈະຕ້ອງຊ້າທຸກຄົນ ເພາະວ່າຕ້ອງລະວັງຢ່າງດີ. ເນາະທຸກຄົນ ເຫັນໝອກທຸກຄົນ. ທາງໃນນີ້ຈະເລີ່ມມືດແລ້ວທຸກຄົນ. ຕອນນີ້ກໍ 3 ໂມງເນາະ 3 ໂມງປາຍ. ລົງໄປນຳກັນທຸກຄົນ. ນີ້ ໄປເລີຍ ໄປເລີຍ. ນີ້ ບໍ່ມີໄກເນາະ ມີແຕ່ຊຸ່ມຢ່າງດຽວທຸກຄົນ. ໂອ້ ຕຣົງນີ້ສວຍ ອຸ້ຍ ມົດ ເບິ່ງມົດນີ້ ມົດມາກິນໄສ້ເດືອນ ອ້າຍເມກ. ອຸ້ຍ ໄມ່ໃຊ່ໄສ້ເດືອນຊິ ຕົວອະໄລເນຍ ນີ້ ບຸ້ງ. ອຸ້ຍ ກິ້ງກື ມົດໄຟເດ້ນີ້ ດຽດຈັກໂຕບໍ່ ຈະໄດ້ຮູ້ລິດ ຈະໄດ້ລົງໄວ. ໂຄດຊັນເລີຍ ຊັນເລີຍ ຄົນ ທາງໂຄດຊັນເລີຍ. ຕອນຂຶ້ນມາທຸກຄົນຈະບໍ່ເຫັນນັ້ນປານໃດເນາະວ່າມັນຊັນ ນີ້ ຕອນລົງນີ້ແຫຼະ ເອີ ແຈ່ມເລີຍ ແລ້ວ ພາດໄມ່ໄດ້ ເລືອດສາດແລ້ວທຸກຄົນ ເພາະວ່າຫີນມັນຄົມ. ຍິ້ມແດ່ແມ່ ຍິ້ມແດ່ ແຫມ ນີ້ ແມ່ງໄມ່ຊອບເດີນຂ້າງໜ້າ ຮູ້ປ່ະ ເພາະວ່າແບບເໝືອນກັບມີຄົນກົດດັນຢູ່ຂ້າງຫຼັງອະ. ແມ່ນບໍ່? ເອີ ມັນຕ້ອງລີບໄງ ມັນຕ້ອງລີບໄງ ແລ້ວມັນຈະໄມ່ໄດ້ລະວັງອະ. ແມ່ນບໍ່? ໂອ້ ຄ່ອຍໆຍ່າງລົງໄປໂລດ ບໍ່ເປັນຫຍັງ. ຢ່າກົດດັນເພິ່ນເດີ. ເອົ້າ ກໍບໍ່ ຍ່າງລົງໄປໂລດ. ນີ້ໃຫ້ເມກເປັນພະເອກຄົນ ເມກນຳພາ. ນີ້ຄົນເຫັນບໍ່? ໝອກເດ້ນີ້ນະທຸກຄົນ. ແຕ່ຫາກເຮົາຢູ່ຮອດແລງແທ້ໆນີ້ ລົງບໍ່ໄດ້ທຸກຄົນ. ດຽວໝອກມັນລົງມາບັງທັດສະນະວິໄສເຮົາ ມັນຊິຍາກ. ຫຼົບຝົນໄດ້ນະ. ແມ່ນ ຕອນເຂົາສ້າງຕິບໍ່? ເຮັດທາງເຮັດຫຍັງ ເຂົາມາພັກກິນເຂົ້າກິນນ້ຳ. ໄປທາງລັດ ໄປທາງລັດ. ຂາລົງອະ ຄົນມັນຈະໄມ່ເໜື່ອຍອະ ແຕ່ວ່າມັນຈະມີຄວາມຍາກ ແມ່ນນະ ເພາະວ່າມັນຊັນ. ຂາຂຶ້ນມັນຈະເໜື່ອຍ ແຕ່ວ່າມັນເລັວໄດ້ ຂາລົງນີ້ເລັວບໍ່ໄດ້. ຖ້າກ້າວພາດຫຼືວ່າລື່ນນະ ກໍຈະໂດນຫີນບາດອະ. ໂອ້ຍ ມັນຄົມມາກເລີຍເນຍ ທຸກຄົນ ດູ ດູ. ຫີນຄົມທຸກຄົນນີ້ ຄົມແທ້ຄົມວ່າ ຕ້ອງລະມັດລະວັງ. ໂອ້ຍ ເບົາສະບາຍຫຼາຍເມກເອີຍ ບາດນີ້. ຄົນ ໄມ່ລອງນຶກວ່າຖ້າເປັນຜູ້ສູງອາຍຸ ຫຼືວ່າເປັນເດັກນ້ອຍຈະຂຶ້ນມາໄດ້. ໄມ່ແນະນຳເນາະ ໄອ້ເມກເນາະ. ໂອ້ ດອກໄມ້ນີ້ງາມ ໄອ້ເມກ. ນີ້ໄງ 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 ນີ້ໄງ. ໂອ້ຍ ໄອ້ເມກບໍ່ສົນໃຈອັນຊົມອັນນົກຊົມໄມ້ດອກ ໄອ້ເມກນະ ໄປເລື້ອຍໆ. ໄອ້ເນຍສວຍເນຍ ເຟີນຕົງເນຍ ເຟີນວ່າ. ນີ້ແມ່ນເຟີນນີ້ສວຍ ແຕ່ບໍ່ໃຫ້ເບິ່ງທຸກຄົນ ບັງໄວ້. ຄືນນີ້ນີ້ລອຍແນ່ນອນ. ພາເບິ່ງ ຊົມເບິ່ງອັນດອກໄມ້ປ່າໄປທຸກຄົນນີ້. ນີ້ ນີ້ງາມໆເລີຍ. ໂອ້ ຂາລົງນີ້ຊົມນົກຊົມໄມ້ໄປທຸກຄົນ. ແລ້ວກໍໄອ້ເມກຫາຍແລ້ວ ໄອ້ເມກຫາຍແລ້ວ. ເອົ້າ ຫາຍແທ້ໆ ບໍ່ເປັນຫຍັງ. ໂອ້ ນີ້ ໄດ້ໃຫ້ເບິ່ງ ບາງທີທຸກຄົນອາດຈະບໍ່ມີໂອກາດໄດ້ເບິ່ງ ໃຫ້ເບິ່ງໄປທຸກຄົນ. ດອກໄມ້ຕາມຜານີ້ງາມ ງາມເດ້ທຸກຄົນ. ງາມໆເລີຍດອກໄມ້. ຊົມນົກຊົມໄມ້ໄປທຸກຄົນ. ນີ້ ແບບເນີ້ຍມັນເທ່ດີນີ້ ເຫັນປະ? ພວກເຟີນ ແລ້ວກໍ ກ້ວຍໄມ້ທຸກຄົນ ທີ່ມັນຂຶ້ນຢູ່ນີ້ ຕາມກິ່ງໄມ້ອະ ມັນສະແດງວ່າມັນຊື້ນຕະຫຼອດເວລາທຸກຄົນ. ນີ້ ດອກກ້ວຍໄມ້ ມີກ້ວຍດ້ວຍ. ລູກອະໄລຕົວເລັກ? ອະໄລ? ນີ້ ໄມ່ຮູ້ ເໝືອນກ້ວຍ. ຕອນຂຶ້ນມາມັນເມື່ອຍຫອບທຸກຄົນ ບໍ່ສັງເກດ ຕ້ອງການໄປຮອດຈຸດໝາຍ ແຕ່ຕອນລົງມານີ້ ແລ້ວມັນອ້າວໆນະ. ເອີ ແມ່ນ ສະບາຍເຢັນ ຊິວໆເລີຍ. ໂນ້ນນະ ມີນົກຮ້ອງອີກ. ເອົາໜັງຕິກຍິງມັນເດ້ ອ້າຍເມກ. ເອີຍ ຢູ່ໃສວະ? ມອງບໍ່ເຫັນ. ບໍ່ເຫັນມັນດອກ ມີແຕ່ສຽງເທົ່ານັ້ນແຫຼະ. ໂອ້ໂຫ ເຫັນເກັ່ງໝອກນີ້ ຢ້ານເຮົານີ້ຂຶ້ນທອດເທິງພຸ້ນລະ ໄລ່ຂຶ້ນໄປລະ. ມີຕົວປະຫຼາດຢູ່ບົນ ນີ້ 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 ໂອ້ຍ ຕົວອະໄລເນຍ? ເຫັນບໍ່? ເຫັນຂາມັນບໍ່? ກະດຶບ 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 ກະດຶບໄປ ກະດຶບ ກະດຶບໄປນີ້. ໂຕຫຍັງນີ້ທຸກຄົນ? ໃຜຮູ້ຄອມເມັນບອກເດີ ເກດກໍບໍ່ຮູ້ຄືກັນ. ນີ້ເຫັນບໍ່ທຸກຄົນ ຕອນຂາລົງນີ້ ຈະສົມນົກສົມໄມ້ໄປ. ເປັນກ້ວຍໄມ້ເນາະ ກ້ວຍໄມ້ປ່າແທ້ໆເລີຍນີ້. ມີເຟີນ ແລ້ວກໍມີ ນີ້ ນີ້ເປັນກ້ວຍໄມ້ນີ້. ຊິວໆ ຊິວ ໆ. ເນີ້ຍ ທຸກຄົນດູເຫັນໄໝ? ມີຮ່ອງຮອຍ ມັນໜ້າຈະມີຫີນແບບຍື່ນອອກມາຢ່າງນີ້ເນາະທຸກຄົນ ແລ້ວເຂົາກໍເທາະອອກມາໃຫ້ມັນເປັນທາງທີ່ສາມາດເດີນໄດ້. ແມ່ນແຫຼະ. ເນີ້ຍ ໂດນເປັນຮອຍເທາະຫີນອອກໝົດເລີຍ ກໍຈະຍື່ນອອກມາປິດທາງຢູ່. ແລ້ວກໍເບິ່ງເສັ້ນທາງທຸກຄົນ ເສັ້ນທາງທີ່ເຮົາຕ້ອງລົງໄປທຸກຄົນ. ທາງຊັນອີກແລ້ວ. ເປົ້າໝາຍຢູ່ລຸ່ມພຸ້ນທຸກຄົນ. ຢາກພາອ້າຍເມກໄປໃສ່ກັບຢູ່ຖ້ຳໂທເນາະ. ແບບນີ້ແຫຼະອ້າຍເມກ. ອໍ ແຕ່ມັນບໍ່ມີທາງຈັ່ງນີ້ ໄດ້ປີນຜາຂຶ້ນໄປ ແຕ່ຕ້ອງຫຼຸດຫຸ່ນກ່ອນ ເກດຕ້ອງຫຼຸດຫຸ່ນກ່ອນ. ໂອ້ ເຫຼັ້ນຢູ່ໄດ້ ເຫຼັ້ນຢູ່ໄດ້. ອອກກຳລັງກາຍຈັກໜ່ອຍ ເພາະອັນເດືອນໜຶ່ງໂອເຄແລ້ວແຫຼະ. ໂອ້ຍ ນີ້ ໂອ້ໂຫ ທາງລົງ ໃຫ້ເມກລົງກ່ອນທຸກຄົນ ເກດນຳລົງໄປ. ເປັນນັກທ່ອງທ່ຽວເນາະ ເພິ່ນກຳລັງຂຶ້ນມາ. ນີ້ ຄຸນວິໂຣດກໍຢູ່ນີ້ ໄປໃຫ້ເມກຍ່າງໄປກ່ອນນີ້ ທັກທາຍສະບາຍດີເຂົາ. ເກດບໍ່ໄດ້ອັງກິດ ໄປ ພູດງ່າຍໆ ໄປ. ຮັລໂຫຼ ສະບາຍດີ. ແມ່ນບໍ່? ເຮົາມາເຈີເຂົາຢູ່ເທິງຫັ້ນອີກໜຶ່ງເນາະ. ລົງມານີ້. ໃຫ້ເຂົາໄປ. Hello, how you doing? ສະຫວັດດີຄັບ. ສະຫວັດດີຄັບ. ອັນນີ້ລົງມາຫຼືວ່າ ລົງຄັບ ອີກໄກໂຂຄັບ. ຢ່າທຳໜ້າຢ່າງນັ້ນ ແບບວ່າມັນໄກຈິງຄັບ. ມັນໄກ ໄກ ໄກເລີຍເຫລອ? ໄກ. ຍັງໄມ່ເຄິ່ງທາງຄັບ. ຍັງໄມ່ເຄິ່ງທາງ ປະມານ ສູ້ໆ ນະຄັບ. ເກືອບເຄິ່ງຊົ່ວໂມງແຫຼະ. ເກືອບເຄິ່ງຊົ່ວໂມງໄດ້. ຄ່ອຍໆ ໄປເລື້ອຍໆ. ໂອ້ຍ ສະບາຍມາກ. ລະວັງລື່ນຄັບ. ຄ່ະ. ໄປ ຕອນນີ້ໃຫ້ເມກພາລົງໄປກ່ອນ. ໄປແລ້ວເມກ. ໂອ້ ຂາລົງໄອ້ເມກບໍ່ວ່າບໍ່ວາຍທຸກຄົນ ຕັ້ງໃຈຂະໜາດ. ມັນຕ້ອງໃຊ້ສະມາທິນິດໜຶ່ງທຸກຄົນ. ໄມ່ໃຊ່ອະໄລ ຂາຂຶ້ນນີ້ເກດເວົ້າບໍ່ອອກ. ໄມ່ໃຊ່ອະໄລທຸກຄົນ ຕ້ອງໃຊ້ສະມາທິເວລາລົງອະ ກົວລື່ນນະ. ໂອ້ ທຸກຄົນເນາະ ຂາຂຶ້ນນີ້ເກດເວົ້າບໍ່ອອກ ຂາລົງນີ້ໄອ້ເມກເວົ້າບໍ່ອອກ. ງຽບກິບ. ເຮົາກໍໄມ່ກ້າພູດວ່າເຮົາ ນີ້ ໃຫ້ລົງໄປຂ້າງລ່າງ ໄມ່ໄດ້ ມັນໄກໄປແລ້ວ. ເຂົານີ້ ເຮົານະໃກ້ຈະເຖິງແລ້ວ. ຂອງເຂົານີ້ ຂອງເຂົານີ້ ໄກໂພດ. ນີ້ໄງຂອງເຮົາ ໃກ້ເຖິງແລ້ວ ຮອດແລ້ວຕົວນີ້ ຮອດ ອ້ອມອີກ ອີກໄກຊັ້ນນະ. ດູຄືນ ໂອ້ ນານ. ໂອ້ຍ ອີກນິດໜຶ່ງໄອ້ເມກ ເຫັນຫຼັງຄາແລ້ວ ເຫັນຫຼັງຄາແລ້ວ ບໍ່ຢ້ານ ບໍ່ຢ້ານ. ປີ້ໄອ້ເມກເອົາໄວ້ຢູ່ຕິ ບໍ່ແມ່ນຂະຫຍຳຂະຫຍຳຖິ້ມເລີຍເດ້. ເຄີຍເທື່ອໜຶ່ງທຸກຄົນ ເອົາປີ້ລົດຝາກໄວ້ນຳ ມັນກະປ໋ອງເງິນອ້າຍເມກ ອ້າຍເມກຂະຫຍຳຂະຫຍຳ ໂຍນຖິ້ມ ດີແຕ່ລາວໂຍນໃສ່ອັນຖົງ ອັນຖົງໃສ່ອັນນ້ຳລາວຫັ້ນ ລາວບໍ່ໄດ້ໂຍນຖິ້ມອັນຕາມທາງທຸກຄົນ. ມາຊອກປີ້ບໍ່ເຫັນ ເກືອບຖືກໄໝ ເກືອບບໍ່ໄດ້ເອົາລົດກັບເຮືອນ ເກືອບໄດ້ຖ່າຍບັດປະຊາຊົນພ້ອມກັບຄົນ. ໄກ ໄກ ນູ່ນ. ຢູ່ໃສ ໄກໃສ? ນູ່ນ ດູ. ນີ້ ນູ່ນໃດ ນູ່ນໃດ ນີ້ອີກດຽວ. ນູ່ນ. ນີ້. ໂອ້. ເຫັນແລ້ວນີ້. 100 ເມດ. ອຸ້ຍ ອີກ 100 ເມດຊື່ໆ ໄປ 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 ລົງໄປ ຊິຮອດແລ້ວນີ້ ນີ້. ໃກ້ຈະຮອດແລ້ວທຸກຄົນ ໃກ້ເຖິງແລ້ວ ໃກ້ເຖິງແລ້ວ. ມາ ໃຫ້ລົງກ່ອນບໍ່? ກ່ອນເລີຍ. ໄປ ໄປ ໄປ. ເຊີນ ເຊີນເລີຍຄັບ. ໄປ. ທາງຊັນອີກແລ້ວທຸກຄົນ. ເກດກັບພີ່ນ້ອງພາກັນລົງມາກ່ອນ ດຽວໃຫ້ເມກນຳຫຼັງໄປ. ໂອ້ ເຢັນ ແລ້ວກໍຝົນຕົກຕອນນີ້ ນີ້ເຢັນແລ້ວກໍຝົນຕົກ. ຢູ່ນີ້ໃດ ເຫັນລະ. ໄປ ແຕ່ຝົນຕົກຕອນນີ້ ເຮົາຢູ່ໃນປ່າ ເຮົາຍັງບໍ່ນັ້ນປານໃດເທື່ອ ໄມ່ຄ່ອຍປຽກ. ໄມ່ຄ່ອຍປຽກ. ດຽວຮອດພື້ນຈີສະໜຸກສະໜານເຮຮາປາຕີ້. ທຸກຄົນ ຕອນນີ້ລົງຮອດພື້ນແລ້ວ ອູ້ ລອດ ເກືອບຕາຍ. ໄອ້ເມກເປັນຈັ່ງໃດ? ເວົ້າບໍ່ອອກເລີຍຕອນລົງ. ຕ້ອງໃຊ້ສະມາທິນະທຸກຄົນ ແລ້ວກໍຕ້ອງຢູ່ບົນຄວາມໄມ່ປະໝາດນະທຸກຄົນ ເພາະວ່າມັນລື່ນ ແລ້ວກໍເຈັບຕົວໄດ້ຕະຫຼອດເວລາ ຈິງ. ກໍວັນນີ້ກໍເລີຍລົງມາຮຽບຮ້ອຍແລ້ວທຸກຄົນ ວ່າຢາກຈະບອກທຸກຄົນວ່າເຮົາສອງຄົນປອດໄພດີນະທຸກຄົນ. ຢ່າລືມກົດໄລ ກົດແຊ ກົດ Subscribe ໃຫ້ກັບຊ່ອງສອງພີ່ນ້ອງໄທລາວຂອງເຮົານະທຸກຄົນ. ໂອເຄທຸກຄົນ ລາໄປກ່ອນ. ສຳລັບຄລິບນີ້ຂໍລາໄປກ່ອນ ບາຍບາຍທຸກຄົນ ສະບາຍດີເນາະ.